ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາທັງເສັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 23 ເດືອນທັນວາ 2025 ນະຄະ. ຕອນຕາມໃນລາຍການຂ່າວຄະ ຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງຂອງສີຊຶກມານເອົາໝາກແກັດອັນມີກ້ອງອຳນັ້ນໝາກເມົາ ປ່ອຍໃສ່ຕັບໂຮມປ້ອງ TNLA ແລະ ທັງ DPLA ທີ່ຮິມບ້ານທອງຄຳນະຄະ. ດຽວຕັ້ງຂ່າວງາວບັນຫາໃນເກກາງຊຶກມານ ແລະ ທັງ TNLA ເຂົາໃນເຊວກໍມາຝາກຕອນປັນພີ່ນ້ອງເຂົາກວ່ານະຄະເນາະ. ປິກຊ້ຳວ່າທາງຝ່າຍຊຶກເກົາກ້າງເຂົາໄດ້ກໍໄລ່ກຶດຕຶກກັນທັງຂອງສີຊຶກມານເສຍແລະ ຖອຍອອກວຽງລາເຊຍອບວ່າໃນເສຕະ ໃນເກກາງຊຶກລອຍ TNLA ແລະ ທັງຂອງສີຊຶກມານເຂົາໄດ້ກໍຍັງຕຶກມີບັນຫາກັນ ແລະ ພາຍຫຼັງຂອງສີຊຶກມານເຂົາດັ່ງຕຶກຂັດໃຈຕຶກຢື້ຄືນ TNLA ເຂົາຢູ່ນະຄະ. ປາງຕຶກໃນເກກາງຂອງສີຊຶກມານ ແລະ ທັງຊຶກປະລອງ TNLA ຊຶກທະນຸ DPLA ເຂົາທີ່ໃນທົ່ງທອງຄຳ ເຈວຽງໜອງຂຽວນັ້ນ ຕຶກສືບປ່ຽນໄວ້ຢູ່ແລະ ເມື່ອຫຼຽວນີ້ກໍຖືກຊຶກມານໃຊ້ຕື້ໝາກເມົາເສຍແລະ ປ່ອຍໃສ່ຊຶກໂຮມປ້ອງ TNLA DPLA ເຂົາເຊິ່ງໃນຢູ່ນະຄະ. ປາງຕຶກໃນເກກາງຂອງສີຊຶກມານ ແລະ ທັງຕັບໂຮມປ້ອງຊຶກ TNLA DPLA ທີ່ໃນທົ່ງທອງຄຳ ເຈວຽງໜອງຂຽວ ເມືອງໃຕ້ປາກຫ້ອງ ເມື່ອໃນວັນທີ 21 ເດືອນເອເປິ 2025 ຄາວຍາມວາຍວັນ 1 ໂມງປາຍນັ້ນ ຍ້ອນວ່າຂອງສີຊຶກມານໄລ່ໃຊ້ຕື້ໝາກແກັດໝາກເມົາສີ່ລູກ ປ່ອຍໃສ່ຕັບຊຶກໄວລີ TNLA ແລະ ຊຶກທະນຸ DPLA ກົ້ນຊຶກເຈີອັນສູດຍາອາຍແຊວ ໝາກແກັດກ້ອງນັ້ນກໍໄລ່ຂາມເວທະນາ ເປັນຫົວໄຂ້ຫົວເມົາ ອ້ອຫັກເຊິ່ງໃນນະຄະ. ແປສຳວ່າຂອງສີຊຶກມານເຂົາໃນໄລ່ປືນເຜົາກຶດຕຶກໂຈຄາໄວ້ວ່າໃນເສຕາກໍ ກ້ວຍກະວ່າກຳກຳໃຈລອກລາຍປ້າຍຕຶກອັນຈາດຊຶງນຸ່ມຟ້າຫ້າມຕາໄວ້ນັ້ນລໍຕຶກຢູ່. ລອງອັນໃຊ້ຕື້ໝາກແກັດມີກ້ອງເສຍແລະ ຕຶກຕອນໃນກໍໃກ້ໆຫັນໃນທົ່ງທອງຄຳກ້ວຍອຳກາ ໃນພື້ນທີ່ອັນຊຶກລຸກຟື້ນເຂົາຢູ່ເຊົານັ້ນກໍໃກ້ໄລ່ຫັນຊຶກມານເຂົາໃຊ້ຕື້ຕຶກຕໍ່ມາເໝືອນກັນ. ໃນປາງຕຶກໃນເກກາງຂອງສີຊຶກມານ ແລະ ຕັບໂຮມປ້ອງ TNLA DPLA ໃນບ້ານທອງຄຳນັ້ນ ຝ່າຍຂອງສີຊຶກມານມີລອງໃຊ້ຕື້ເຮືອບິນເສຍແລະ ປ່ອຍໝາກລົງໃສ່ ແລະ ຢື້ໝາກລົງໃສ່ ແລະ ເອົາໝາກແກັດໝາກກ້ອງເຊິ່ງໃນປ່ອຍໃສ່ຊຶກລອຍ TNLA DPLA ເຂົາເສຍແລະ ຕໍ່ເຖິງຍາມດຽວນີ້ກໍປາງຕຶກຕຶກຕ່າງຕຶກສືບເປັນຮາວແຮງໄວ້ຢູ່ນະຄະເນາະ. ໂອຄະ ນີ້ກໍເປັນເງົາລາຍປາງຕຶກໃນເກກາງ TNLA ທັງຂອງສີຊຶກມານເຂົາທີ່ທົ່ງທອງຄຳນະຄະ. ຊຶກມານນີ້ກໍໃຊ້ຕື້ໝາກແກັດມີກ້ອງເສຍແລະ ຂັດໃຈຕຶກຢື້ຄືນ ຕາເຕຊິມເອົາໄລ່ຄືນໃນພື້ນທີ່ເຂົາຊຸມບັນ TNLA ເຂົາເຊິ່ງນັ້ນຢູ່ນະຄະ. ກໍຕ້ອງໂຫຼດໄປດ້ວຍແທ່ງກ່ອນນະຄະເນາະ ວາຍເສ ຊຶກເກົາກ້າງໃນໄລ່ກຶດຕຶກກັນທັງຊຶກມານກ້ວຍອຳກາ ໄລ່ຖອຍອອກບັນວຽງລາເຊຍຍາວນັ້ນ ວາຍເສນັ້ນກວ່ານະຄະ ທາງຝ່າຍຊຶກມານຈອງເຕ ຫາງແຮນຊຶກຕັ້ງນຳຕັ້ງຫຼາຍເສຍໄດ້ຂຶ້ນເວີພຶດຕຶກເອົາຄືນໃນພື້ນທີ່ອັນ TNLA ເຂົາຊິມາໄລ່ໄວ້ເຊິ່ງນັ້ນຫື ໃນກໍໂຫຼດໄລ່ປັກຕາເປີດດ້ວຍຊ້ອມຢູ່ນະຄະເນາະ. ອຳນັ້ນກໍທາງຝ່າຍຊຶກລອຍ TNLA ເຂົາເອົາລອງອຸບໂອ້ງົບຫຍີ້ກັນເສຍແລະ ເພແມງກັນໃນພື້ນທີ່ເມືອງໃຕ້ປາກຫ້ອງຫື ອັນນີ້ກໍອ່ອນກັນປັກຕາເປີດດ້ວຍຊ້ອມຢູ່ນະຄະເນາະ. ທາງຝ່າຍ TNLA ເຂົາເຕເຄິ່ງສ້າງຫ້າງປອງກວ່າເຊິ່ງຫືນະຄະ. ສືບສຽນແນວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຄົນເມືອງມານຕາ 6 ລ້ານປາຍໃນ ໂຫຼດທັງຊ່ອຍແຖມຄຶກຄັກນະຄະ. ຈຸມ UNICEF ລາດວ່າ ຄົນທົບເພແຜ່ນດິນໄຫວໃນເມືອງມານ 6 ລ້ານ 3 ແສນປາຍ ໂຫຼດທັງຊ່ອຍແຖມຄຶກຄັກ ແລະ ລອງເຮກັງວ່ານະຄະ. ເບິ່ງລົງມາໃນຍ້ອນເບິ່ງໄມ້ແຮງ ນ້ຳ ແລະ ຮິມຮອມທີ່ຢູ່ຕັນເຊົາອຳໝົດສາເສ ນາງຍິງຕັ້ງລູກອ່ອນໄດ້ພົບບັນຫາປາຍຢູ່ລີຮາວແຮງນະຄະ. ຍ້ອນເປິງແຈກນ້ຳລູກກວາຍກວ່າ ແລະ ມີລອງຢາບຜືດຕາເຕໄລນ້ຳອັນໝົດສາ ຕັ້ງເປັນອັນສ້າງເປັນມາຈ້ອມນ້ຳກໍນຳຂຶ້ນ. ໂດຍເຊັ່ນນັ້ນກໍຍ້ອນເປິງໂຄຂອງກຳຊອຍອຳກຸມທົນ ແລະ ລູກອ່ອນ 5 ຂວບລົງໃຕ້ ຕັ້ງແມ່ມານໃນດ້ານລູກອ່ອນເຊິ່ງໃນໄດ້ໄມ້ໃຈ ໂກທາດອາລາ ຂາດກວ່າວ່ານະຄະ. ຍ້ອນເປິງແຜ່ນດິນໄຫວເສຍແລະ ລອງກໍ່ການຮ້າຍ ລອງກິນຈິກຕອກຈອກ ເໜີກັນກໍນຳຂຶ້ນມາ ໄລ່ໄມ້ໃຈຕານາງຍິງ ແລະ ລູກອ່ອນເຊີຢູ່ເຊົາໃນຊຸມປາງເຊົາໂຈຄາວອອງທີ່ອຳມີລອງໂຫມລົມນະຄະ. ລູກອ່ອນເຊີອັນລຸຊຸມມຸງຫໍເຮືອນໄລ່ຜາດຢານກັນຕັ້ງພໍ່ແມ່ພີ່ນ້ອງເຊິ່ງໃນ ຊ້ຳໄລ່ໄມ້ໃຈ ປາເພ ການຄ້າຂາຍຄົນ ແລະ ລອງຕຸ້ມເຕີຜາຍປ້າຍໃຈເຊິ່ງໃນ UNICEF ລາດນີ້ໜັງໃນ. ໂອຄະ ນີ້ກໍເປັນເງົາລາຍທີ່ເມືອງມານນະຄະ ວາຍເສອີງສັນເຍົານະຄະເນາະ ກໍລີໄລໄມ້ໃຈນະຄະ ຕາຄົນຕັ້ງນຳເຕະໆນະຄະ. ສືບສຽນແນວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ປະລິກ ແລະ ດ້ານເຈົ້າໜ້າທີ່ໄທ ທີ່ໄລ່ຄົນລັກລູກອ່ອນທີ່ເມືອງປາຍ ແມ່ຮ່ອງສອນນະຄະ. ປະລິກໄທ ແລະ ຈຸມຊ່ອຍແຖມຄົນທົບເພເມືອງປາຍ ແມ່ຮ່ອງສອນ ຈຶ່ງໄທ ຮ່ວມກັນດຶບລຳຕີຍອບຄົນລັກລູກອ່ອນກ້ອນໜຶ່ງນະຄະ. ເມື່ອໃນວັນທີ 20 ເດືອນທັນວາ 2025 ປົນມາໃນນະຄະເນາະ ຄາວຍາມກາງວັນໝອກ 2 ໂມງເຄິ່ງ ຫັນແມ່ນລົດກາສີຂາວລຳໜຶ່ງ ກຶດຈອດໄວ້ທີ່ຊຸມນ້ຳຫວານ ຊຸມນ້ຳຫວານຕານເຈັດຕົນ. ເຈົ້າໜ້າທີ່ ແລະ ຜູ້ມີບຸນພອນ ລຶບລຳຈອມຫຼັງລົດ ເຖິງມາເດັງຄືນຈ້າຍປາຍ 10 ມິນິດນັ້ນ ແມ່ນຍາມໃນວັນທີ 21 ຄາວຍາມກາງໃນ 20 ມິນິດ ປະລິກໄທກວາດຍຶດໄດ້ ທັງລົດທັງຄົນ ທີ່ໃນເອີ່ງວຽງໃຕ້ ເຈວຽງເມືອງປາຍ ຈະດອນແມ່ຮ່ອງສອນ ເຊິ່ງໄທວ່າໃນຄະ. ໃນລົດນັ້ນມີລູກອ່ອນຍິງສີ່ກໍ ອາຍຸ 7 ຂວບ ຕໍ່ບໍ່ເຖິງ 9 ຂວບໃນເນາະ. ລູກອ່ອນຢືນຢັນລັດວ່າ ຖືກຕີໃສ່ລົດມາວ່າໃນ ແລະ ປະລິກໄທ ປະລິກຕີໄວ້ ຄົນຂັບລົດເສ ເຕະກົດທັດກວາດແທງວ່າໃນຄະ. ກໍປືນໃນແລະ ຈຸ້ມຈ່ອຍແຖມຄົນທຸກເພດລັດວ່າ ພ້ອງຄາວປິກໂຮງຮຽນໃນ ຮັບບໍ່ແມ່ຜູ້ກຸມລູກອ່ອນໃນເນາະ ໂດຍຫຼູລຸ່ມລາລູກອ່ອນເຈົ້າເກົ່າລີໆເສກຳ ກົວລູກອ່ອນຖືກລັກກວ່າວ່າໃນຄະ. ໂອເຄ ໃນກໍເປັນຂ່າວງາວໃນຄະເນາະ ທີ່ເມືອງໄທ ທີ່ເມືອງປາຍນັ້ນນະຄະ ມີຄົນລັກລູກອ່ອນນະຄະ. ໄດ້ຮູ້ວ່າຄົນອັນລັກລູກອ່ອນໃນເປັນຄົນເຂນະຄະ. ຄົນເຂໃນເປັນເຂທີ່ໃດກໍອຳໄດ້ລັດປະນະຄະເນາະ. ເຂກໍໃນກໍຄວາມໄທກໍອຳບໍ່ໝໍນະຄະ. ສືບສຽນແນວຂາຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຄູບາບຸນຈຸ້ມເຮົາຂາ ໄດ້ຍ້ອນໝູນຮອດເຖິງເມືອງໝານຕົງເປງ ຈ່ອຍແຖມຄົນທຸກເພແຜ່ນດິນໄຫວໄວ້ນະຄະ. ດຽວໃນວັນທີ 19 ເດືອນທັນວາ 2025 ນັ້ນມາ ເຈົ້າສິນທຳຄູບາບຸນຈຸ້ມ ຕັ້ງລູກນ້ອງປອງປາຍ ອີກປະດັງ ປໍອອກ ແມ່ຍໍຕະກາຫຼົງເຈົ້າ ອອກຂ່າວຕັ້ງຮອດເຖິງເມືອງໃດເມືອງໝານວຽງ ເຈື່ອນທົ່ວເພແຜ່ນດິນໄຫວເສ ແລະ ເມດຕາຕະລາແລຈ່ອຍແຖມຄົນເມືອງເຈື່ອນຕຶກເລືອດຕຶກໄໝ້ນະຄະ. ພະລັງເຈົ້າສິນທຳຄູບາບຸນຈຸ້ມປອງໃນນະຄະເນາະ ລູກອອກທີ່ເມືອງໃຕ້ປອດອອກເສ ແລະ ຍໍຄິງຮອດເຖິງປອດຈານ ແຖວເມືອງປັນຕົນຕີ ວາຍເສນັ້ນກໍຍໍໝູນເຖິງປາງຮູ ປາງອູຫຼົງ ວຽງເລີ ເຈແກງ ເຈມເຈີໃນນະຄະ. ໃນວັນທີ 22 ເດືອນທັນວາ 2025 ຄາວຍາມກາງວັນໃນກໍ ເຈົ້າສິນທຳຄູບາບຸນຈຸ້ມ ສືບເມດຕາຕະລາທີ່ວັດໃຕ້ອ່ອງແຄມສະນະຄະເນາະ ທີ່ວຽງປາງຮູເສ ແລະ ສືບຂ່າວດັງກວ່າເນປີຕໍ ວາຍຫຼັງປາງຕະລາທີ່ເນປີຕໍເຍົາ ເຕຍໍໝູນກວ່າທີ່ວຽງຫຼົງຕາກຸງເສ ແລະ ສັງເຕປອກຂຶ້ນເມືອງໃຕ້ ໄດ້ຮູ້ຈອມຄະລັງເຈາະໜັງໃນນະຄະ. ຄະລັງເມືອງໃຕ້ເມືອງໝານກຳໃນກໍ ເບິ່ງລົງມາໄດ້ກໍ ເຈົ້າສິນທຳຄູບາບຸນຈຸ້ມນະຄະ ເຢືອງອ່ານເຂົ້າກວ່າປັນແຮງໃຈ ແລະ ເໜີຄົນບ້ານຄົນເມືອງເຈີອັນໄດ້ຮູ້ຊຸມພໍ່ແມ່ພີ່ນ້ອງກວ່າຈອມແຜ່ນດິນໄຫວເຈີນັ້ນ ໜັງຄືຄົນທົ່ວເພເຈີນລອດຕັ້ງຕາຍມາເຈີໃນ ເຕມໍຢູ່ໂຮມເງົາພະລາຕະລາເສ ໃຫ້ຄົນເມືອງຮັບຮູ້ວ່າ ທົ່ວເພສັງມາກໍສັງຄາເຈົ້າອຳປ່ອຍພາແປດກັນວ່າໃນຄະ. ເຈົ້າຄູຫຼວງຍານະສິລິ ໂຫເປົາກິ່ງແພ ເງົາງຸນມຸກຈຸ້ມຫຼວງສັງຄາເຊິ່ງໃຕ້ປອດອອກໂຄງລັດໜັງໃນ ເບິ່ງລົງໄດ້ກໍໄດ້ມາເມດຕາຕະລາປັນເຂົາເສ ເຍົາກໍໜັງປອງເປັນໄລໂຄຫຼູໂຄດ້ານ ອັນລູກສິດລູກນ້ອງປອງປາຍຈ່ອຍມາເຊິ່ງນັ້ນ ຂຶ້ນມາຫຼູປັນເຂົາຂຶ້ນ ເຢືອງອ່ານມາເຊິ່ງນັ້ນກ້ວຍໜັງເກົ່າຄະ ໃຫ້ຄົນເມືອງມີລອງອຸ່ນໃຈນັ້ນເຍົາຄະ. ເມື່ອຄູບາປໍຢູ່ໃນຖ້ຳກໍ ເຈີເມື່ອປາງມັນເຈົ້າເຖິງໃນຖ້ຳກໍມີໃນແລະ ຄູບາກໍຈັ່ງຍໍໝູນແຈກວ່າກູ້ສູ່ປັນຜີສາງສັດກົນ ໃຫ້ພົ້ນລອດຕັ້ງໄມ້ຕັ້ງຂີນັ້ນເຍົານະຄະ. ໃນເດືອນເອເປີໃນນະຄະເນາະ ອີງໃນຕະກາສັດທານອກເມືອງໃນເມືອງ ປາງໄວ້ເສ ແລະ ເຈົ້າສິນທຳຄູບາບຸນຈຸ້ມ ມີແຜນເຕອອກນອກເມືອງກວ່າເຖິງເມືອງສິງກະໂປ ກ້ວຍກະວ່າເມືອງໂຮມຕຸມຊ້ຳກຶ່ງກ້າງມາທົ່ວເພແຜ່ນດິນໄຫວ ແລະ ຈັ່ງໄລ່ຢ່າແປດແຜນການຕາອອກນອກເມືອງໃນ ເຈົ້າຄູຫຼວງຍານະສິລິ ສືບລັດໃນໜັງໃນ. ໃນວັນທີ 20 ເດືອນທັນວາ 2025 ໃນກໍ ເຈົ້າສິນທຳຄູບາບຸນຈຸ້ມ ຍໍໝູນຮອດເຖິງຈັນຈອມພຸດທະເມືອງໃຕ້ ໃນເຈວຽງຕົນຕີເສ ແລະ ສືບຂ່າວຕັ້ງຈູທັດກອງໝູ່ສວຍຕອງອູ ທີ່ວຽງຢອງຫ້ວຍ ເຊິ່ງໃຕ້ປະຈັນ ນັ້ນກໍເຢືອງຈູປາຄົນເມືອງທົ່ງໜອງຫ້າຢາຕັ້ງເສັງ ເຈື່ອນຍາເພແຜ່ນດິນໄຫວເຊິ່ງນັ້ນເໝືອນກັນນະຄະ. ເຈົ້າສິນທຳຄູບາບຸນຈຸ້ມໃນເມດຕາຕະລາເມື່ອໃດກໍຕື່ນປັນແຮງໃຫ້ຄົນເມືອງໝໍຢູ່ຈອມສິນກິນຈອມທຳຕາເສ ພ້ອມຄົນເມືອງທົ່ວເພກູລອງລອງໃນກໍ ເຈົ້າສິນທຳຄູບາບຸນຈຸ້ມອຳປ່ອຍອຳພາເສ ແລະ ເຂົ້າເຖິງປັນແຮງຄົນເມືອງນະຄະ. ລູກສິດຕະແປເຈົ້າສິນທຳຄູບາບຸນຈຸ້ມກໍໜຶ່ງລັດແນໄວ້ວ່າ ອັນມັນເຈົ້າອອກຂ່າວດັງໃນກໍເປິງດົງມັນໃຫ້ກູກໍໄລ່ກັດເຢັນແຄມສາກ້ວຍ ກໍປັນແຮງເຈີອັນໄດ້ທົ່ວເພເຈີນັ້ນກ້ວຍຄະວ່າໃນ. ເຈົ້າສິນທຳຄູບາບຸນຈຸ້ມໃນນະຄະເນາະ ເຈມເມີອະທິຖານ ຖືກຳສິນ 3 ປີ 3 ເດືອນ 3 ວັນເສ ແລະ ອອກຖ້ຳເມືອງແກດໃນປີ 2022 ວາຍນັ້ນເຍົາ ອຳເຫຼື້ອມເຊົາອອກຂ່າວດັງເມດຕາຕາບັນຕະກາສັດທາເຈຈອດ ເຖິງທີ່ປ້າຢູ່ດີຍົບຍອມມານະຄະ. ປ້າຢູ່ດີເຈົ້າຍົບຍອມເສຕາກໍອຳຍັງອຳລື ຕຶກສືບຂັດໃຈຍໍໝູນເມດຕາຕາປັນຜີສາງສັດກົນມາຕາເສ ແລະ ຄົນເມືອງນັບຢຳໄວ້ນຳຂຶ້ນມາກູມື້ກູວັນນະຄະ. ໂອເຄ ນັ້ນກໍເປັນລອງຕົງໜຶ່ງຕັ້ງຝ່າຍຄູບາບຸນຈຸ້ມນະເນາະ ກໍຂັດໃຈຍໍໂຕຍໍຄິງເມື່ອຈ່ອຍແຖມພໍ່ແມ່ພີ່ນ້ອງເຈື່ອນທົ່ວເພໃນພື້ນທີ່ຫຼາຍພື້ນທີ່ ມາໄດ້ເປັນໃນເມືອງໃຕ້ ແລະ ໃນເມືອງໝານນະເນາະ. ເອົາຄະ ກຳເນີດສຸດໃນກໍຍິນຊົມນັບຢາມກົງໝູນເຖິງພີ່ນ້ອງຜູ້ກຳແຖມປັນແຮງເຂົາທັງເສັງຢູ່ຄະ. ຍິນຊົມນັບຢາມຢູ່ນຳເສ ຂ່າວໃຈກໍລຽ ມາສົ່ງຄະ.